नमो तस्मै नमो तस्मै नमो तस्मै नमो नमः वो पृथ्वीराज बलियार से उदयगुण सम्राज्यरू महामान्य सेनापति जार नाम शुणिले समुद्ररू लघुचाप सृष्टि हुई अचानक आकाशरू झड़ बात्या मारी आसे झड़ बात्या गंदा सोहरा बजारा समस्त ठारे सुनसान है खोखुआ भैया खेली जाई खोखुआ भैया समस्त कहते सेनापति पृथ्वीराज बलियार सिंह बने गाँव सहर जाए रास्ता छाड़ी आसुले समस्त कहते बाटो छड़ो बे उदय सम्राज्यरू सेनापति पृथ्वीराज আসছে মোজা পৃথ্বীরাজ হই সজবাজ मोसा मोछो कथे कही नहे मोजा पृथ्वीराज होई सजबाज मोसा मोछो कथे कही नहे एथोरा थमरे कोले मोहन गयो मोरा प्रतिवाद कही नहे मोजा पृथ्वीराज होई सजबाज मोसा मोछो कथे कही नहे गड़र मुझे सेनापति कूटनीति मोर ओटे मुखर दे गड़र मुझे सेनापति कूटनीति मोर ओटे मुखर दे
ମୋ ସହିତ ଥିଲେ ରୋମିଓ ଲାଲଚ ମୋ ସହିତ ଥିଲେ ରୋମିଓ ଲାଲଚ ଦୁନିଆକୁ ମୋର ଭୟ ନାହିଁ ମୁଁ ଯେ ପୃଥ୍ୱୀରାଜ ହୋଇ ସଜବାଜ ମୋ ସମାଜ କଥା କେହି ନାହିଁ উদয়গড় সাম্রাজ্যর মহারাজা বিজয় সেন মতে বহুত ভাল পাতে কাহিকি মতো ভাল পাইবে কাহিকি না এই উদয়গড় সাম্রাজ্যটা আজ পর্যন্ত কেবল মোহরি বাহুবল ছায়া ছাত্র তলে বেশ খুশিরে আনন্দরে জীবন যাপন করুছন্তি ସେଥିପାଇଁ এই রাজ্যর রাজা বিজয় সেন ওতে বহুত ভাল পাতে ହେଲେ এই ସମୟରେ ବହୁତ ବଡ଼ ଗୋଟେ ଦୁଃଖର ବିଷୟ କାହିଁକି ନା ଆମ ରାଜ୍ୟର ରାଜା ବିଜୟ ସେନ ବର୍ତ୍ତମାନ ପର୍ଯ୍ୟନ୍ତ ଦୁଇଟି ପତ୍ନୀ ଗ୍ରହଣ କରି ସାରିଛନ୍ତି ହେଲେ ଆଜି ପର୍ଯ୍ୟନ୍ତ ତାଙ୍କ କୂଳରେ ଗୋଟାଏ ସନ୍ତାନ କି ସନ୍ତତି ଜନ୍ମ ଲାଭ କରିନାହାନ୍ତି ହେଲେ এই অল্প দিন মধ্যে বহু শুনিବାକୁ পাଉଛି রাজা বিজয় সেনଙ୍କର বড় রানী বর্তমান গর্ভাবস্থাରେ ତାଙ୍କ କୋଳରେ ଯଦି ଉଠାଇ ପୁତ୍ର ସନ୍ତାନ ଜନ୍ମ ଲାଭ କରେ এইপଟେ রাজা বিজয় সেন গোটাଏ ଚାଷୀ ମୂଳିଆ ପୁତ୍ରକୁ ପୋଷ୍ୟ ପୁତ୍ର ଭାବେ ଗ୍ରହଣ କରିଛନ୍ତି ଓ ସେପଟେ ବଡ଼ ରାଣୀ ବର୍ତ୍ତମାନ ଗର୍ଭ ଅବସ୍ଥାରେ ହେଲେ କଥାଟା କେମିତି ହବ ମୋ ମୁଣ୍ଡକୁ ଜମାରୁ କିଛି ବସୁନି ହଁ ଜଣେ ଅଛନ୍ତି এই କଥାକୁ ସମାଧାନ କଲାବେଳେ ଜଣେ ଅଛନ୍ତି ଆଉ ତାକୁ ଯାଇ ମୋତେ ସାକ୍ଷାତ କରିବାକୁ ପଡ଼ିବ ହେଲେ କିଏ କି ଜାଣିଛ ପଡ଼ା ଅରେ ସେ ହେଉଛନ୍ତି ମୋ ଆତ୍ମୟ ମୋ ପରମ ବନ୍ଧୁ ରୋମିଓ ଲାଲା ରୋମିଓ ଲାଲା ହିଁ ଏସବୁ ସମସ୍ୟାର ସମାଧାନଟା କରିବ ହେଲେ ମୁଁ ତାକୁ ଡାକିବି ନିଶ୍ଚୟ ହୀରା ରୋମିଓ अरे ठाको चढ़िया भाई तो बंधु तो डाको छे भाई अरे रोमियो अरे चलिए ठीक चलिए भाई